ଭଗବାନ 64ଟା କଳା ଧରିଛନ୍ ବିଷ୍ଣୁ ଭଗବାନ। ମୁଇଁ ବି ତନୁ ଅଧା ଆନିଛେଁ। ସତ୍ୟ ଯୁଗେ 64 କଳା, ହଁ। ତ୍ରେତା ଯୁଗେ 32 କଳା, ମୁଇଁ ସେଟା 32 କଳା ମୁଇଁ ନେଇ ଗଲି। ଦ୍ୱାପର ଯୁଗେ 16 କଳା, ହଁ। କଳି ଯୁଗେ ଆଠଟା କଳା। ବେଶ, ବେଶ। କିନ୍ତୁ 64 କଳାକେ ସମସ୍ତଙ୍କୁ ବାଣ୍ଟି ଦେଇଛନ୍। ହଁ, ହଁ। ଯେତେବେଲେ ବାଣ୍ଟି ଦେଇଛନ୍, ହଁ। ଯେ ଭୀମ ଭୋଇ ସନ୍ତ କବି କାଁ ବୋଲି ଲେଖିଛେ? କାଁ ବୋଇଲେ? ଆଗୋ ନାଗହଂସ କଳା ଯାର ହୃଦେ ଅଛି, ମାଇ ଗୋ ଶୁଣ କହିଦେବା। କାଁ ବୋଇଲ? ନାଗହଂସ କଳା ଯାହାର ଆତ୍ମାରେ ରହେସି। ହଁ, ହଁ। ସେ କେନ୍ତା କରସି ଜାନଛ କାଁ? କେନ୍ତା କରସି? ସର୍ପକେ ବନ୍ଧିରେ ପକାଇ ଫାନ୍ଦରେ। ହଁ, ହଁ। ଇଥିର୍ ଲାଗି ତ କହେସନ୍, ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ଚୁପ୍ କର। ଯଦି ପଢ଼ିବେ ବେଦ ପୋଥି ନିଶ୍ଚୟ ହେବେ ସେ ଅସତୀ। ଓ। ସଖା। ହଁ। ସ୍ୱଭାବେ ସ୍ତ୍ରୀ ନାରୀ ଜାତି ବେଦ ପୁରାଣ ନ ପଢ଼ନ୍ତି। ହଁ। ଯଦି ପଢ଼ବେ କେନ୍ତା କେନ୍ତା କରି ଦୁଇ ଅକ୍ଷର। ହଁ। ହେତକେ ତାକର ଅସତୀରେ ଦିନ ଯିବା। ହଁ। ଆଗ ପିଲା। ହଁ। ଜ୍ଞାନ ବାଣ୍ଟି ବସବେ। ଆକୁ କାଁ ବୋଲୁଛ? ଅସତୀ ବଇନି। ବାବୁ ଗୋ, ଅସତୀର ଫୁଲ ଫର୍ମ କାଣା ଜାଣିଛ ଗୋ ପିଲା? ହଁ? ଅସତୀ ତ ଅସତୀ, ଅସତୀର ଫୁଲ ଫର୍ମ କାଣା ରେ? ଇ ପିଲା ନାଇଁ କହିଲେ ନାଇଁ ଜାଣେ ଆଜକା। ହଁ। ଅସତୀ ଶବ୍ଦର ଅର୍ଥ କାଣା ଏ? ହେନ୍ତା ବୋଲତା ବୋଲ। ସ୍ୱଭାବେ ସ୍ତ୍ରୀ ନାରୀ ଜାତି ବେଦ ପୁରାଣ ନ ପଢ଼ନ୍ତି। ବେଶ। ଯଦି ପଢ଼ିବେ ବେଦ ପୋଥି ନିଶ୍ଚୟ ହେବ ସେ ଅସତୀ। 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 ହଁ। ଅ ରେ ଅନ୍ୟ ପୁରୁଷେ ଦେବେ ମନ। ବେଶ। ହଁ। ସ ରେ ସରିବ ସମ୍ପତ୍ତି ଯେ ଧନ। ବେଶ। ସତେ ଗୋ। ଚାକରି କରି କରି ବି ନିଜର ମୁନୁଷ ଯଦି 2 ଲାଖ ଟଙ୍କା ଘରକେ ଆନଲେ ବି ନାଇଁ ରହେ କେତେବେଳେ। ଆର୍ କାଣା କେ ରହବା? ତମେ ତ ମନ ନାଇଁ ଥାଏ, ସିଆଡ଼େ ଯାଉଥିବା, ଗଣେଶର। ସ୍ଥିର ନ ରହେ ତାର ମନ। ହଁ। ମୁନୁଷ ଯେନ୍ତା ସୌନ୍ଦର୍ଯ୍ୟ ବି ହେଇଥାଉ, ଯେତ୍କି ରୂପ ଗୁଣ ବି ହେଇଥାଉ, ଯେତ୍କି ବି କମାଉଥାଉ। କମେଇ କରି ଆନଥାଉ। ହଁ। ଇ କଲିଆଟା ଗୁଟେ କେ ବି ଭଲ୍ ପାଇଲେ ସେ ମୁନୁଷକେ ଛାଡ଼ି ଦେଇକରି ସେନେ ଲଟକି ପଡ଼ବେ। ନାଇଁ ରହ ତ। ତାକର ମନ ଜୀବନ ବିଲକୁଲ ଭଲରେ ନାଇଁ ରହେ। ଇ ଆମର ସାମାଜିକ ପରମ୍ପରାରେ କିଏ କାହାକେ ଦେଖି ଯାଏସି? କିଏ କାହାକେ ଦେଖି ଯାଏସି? ନାଇଁ, ଆମେ ଯାଏସୁ ତମକେ ଦେଖି, ସତ୍ କଥା। କେଡ଼େ ସୌଭାଗ୍ୟ ଦେଖ। ହଁ। ହେଁ? ହଁ। ତମେ ଦେଖି ଯାଉଛ ତାକର ନିକି? ହଁ। ବୋଇଲେ ହେଟା ମୁଡ଼ିଆ ମାରି ଯାଉଛ। ହଁ, ହେଲା ଯେ। ଯେ ଦେଖି ଗଲେ ବି। ହଁ। ପଦ୍ମିନୀ, ହସ୍ତିନୀ, ଚିତ୍ରା, ଶଙ୍ଖିନୀ ଚାରଟା ସ୍ତ୍ରୀ ଅଛନ୍। ଅଛନ୍, ଅଛନ୍। ଯେ ଚାରଟା ପୁରୁଷ। ହଁ। ମୃଗ, ଶଶଧର, ଏନ୍ତା କରି ମାନେ ଚାରଟା ପୁରୁଷ। ହଁ, ହଁ। ଯେ ଯୋଗ୍ୟକେ ଯୋଗ୍ୟ ହେଲେ ଯେ। ବେଶ, ବେଶ। ନାଇଁ ହେଲେ ଅଧା ଦିନେ ଛାଡ଼ ଛୋଡ଼ ହେସନ୍। ନାଇଁ, ଆମେ ଠିକ୍ ଅଛୁ, ଯୋଗ୍ୟକେ ନା ଗା। ହଏ, ଅଯୋଗ୍ୟକେ ଅଯୋଗ୍ୟ। ନାଇଁ, ଆମେ ଠିକ୍ ଅଯୋଗ୍ୟକେ ଅଯୋଗ୍ୟ ଅଛୁ। ଅଯୋଗ୍ୟକେ ଯୋଗ୍ୟ। ନାଇଁ, ଅଯୋଗ୍ୟକେ ସଖା। ଅଯୋଗ୍ୟ। ଅସମ୍ଭବ। ମୋର୍ ମାଉସୀ ଯଦି ଶଙ୍ଖିନୀ ହେଲେ ତୁଇ ତ ଶଶଧର। କିଏ? ମୁଇଁ ବୃଷ ଏ। ବୁଝିଲୁ କି? ଶୁଣ ଲେଖେନ୍ କୁଦୁଛେ ନି ଦେଖବା। ମୋର୍ ମାଇ ତ ପଦ୍ମିନୀ ନାରୀ ବୋଲେ ମୁଇଁ ବୃଷ। ନାଇଁ, ନାଇଁ, ମୁଇଁ ବି ବୃଷ। ଆଗୋ ସର୍ପକେ ବନ୍ଧିରେ ପକାଇ ଫାନ୍ଦରେ। ହେନ୍ତା କରସନ୍ ଗୋ। ହଁ। ଯାହାର ନାଗ ଅଂଶ କଳା ଥିସି, ନାଗ ମାନକେ ଖେଲାସି। ଏ ପିଲା। ଆମେ ଦୁଇ ଜଣ ତମକେ ଏଇଛେନ୍ ଖେଲଉଛୁ, ନାଇଁ କା? ବାବି ଜାନି ଯାଉଛୁ। ହଁ? ଗୁଣି ଯିବେ କା ଗୋ ମୋର ପରାଣ ଧନ। ନାଇଁ ବୁଝିଲି। ଏ ନାଗ ଅଂଶେ ଜନ୍ମ ଗୋ, ନାଗ ଅଂଶେ ଜନ୍ମ ଗୋ, ନାଗ ଅଂଶେ ଜନ୍ମ। ଆଗ ପିଲା। କେନ୍ତା ନାଗ ମରୁଛ? ହଁ? ଯେନ୍ ନାଗର ମୁଣେ ମଣି ରହେସି ସେ ନାଗ ମୁଇଁ। ଭକୁଆଟା, କେନ୍ସି ନାଗର ମୁଣେ ମଣି ନାଇଁ ଥିସି। ଆଗ ପିଲା। ସେ ନାଗ କେନ୍ତା କରିଛେ ଜାନିଛୁ କା? ସେ ନାଗ କେନ୍ତା କରିଛେ, ଯାହାର ନାଗର ମୁଣେ ମଣି ଅଛେ। ଆଗୋ ପୃଥ୍ୱୀ ଧରି ଅଛେ ସତେ ପୁଣ ଗୋ ମାଇ ପରାଣ ଧନ। ଏ ନାଗ ଅଂଶେ ହୋଇଛି ମୋର ଜନ୍ମ ଗୋ ମାଇ ପରାଣ ଧନ। ଏ ନନୀ, ନନୀ ଲୋ, ହେଲା ତୁମର ଘରକେ ଯ ଯ ନ ବୋଲି କହିଦେବ ଯ ତଲୋ। ପିଲା, ହେଲା ଗୋ ବାବୁ, ତୁମର କଥା ସବୁ ଟଚ ଟଚ ଲାଗଲା ଗୋ। ଆ ତା କଥାଟେ କହିମି। ହଁ ତ। ଟିକେ ଆ। ନା ଗୋ। ହଁ? ମୁଇଁ ବିନା ହିସାବରେ ନେଇ ଆଇବାର ଗୋ। ମା ଗୋ, ହିସାବ କିତାବ କରିକି ଆଇଛୁ। ମୋର୍ ମା କହିଛେ ଯେ ଆଇଛେଁ। ହେ, ମୋର୍ ମା ବି କହିଛେ ଗୋ। କାଁ ବୋଲି କହଲା ଗୋ? ଯ ଗୋ, ତୋର୍ ମାମୁଁ ଘରନୁ କିନ୍ଦ୍ରି କୁନ୍ଦ୍ରା କରି ଆବ ଯ ବୋଇଲେ। ମା ଗୋ, ବୁଲି କିନ୍ଦ୍ରି କିନା ନାଇଁ କହି। ଆଗୋ ମାଉସୀ। କହ, କହ। ଏ ମୋର୍ ମା ଯଶୋଦା କହିଛେ ମାଉସୀ। ଏ ବାବୁ। ମାଉସୀ ହେବୁ ଗୋ। ମୋର୍ ମାର୍ ମାଇନ୍ ଧରୁଛେ, ମାଉସୀ ବୋଲୁଛେ। ହଁ। ହେଲେ ମୋର୍ ମାଇନ୍ କାଁ ବୋଲବି ଜାନିଛ କାଁ? ତୋର୍ ମନ ମାନେ କାଁ ବୋଲସି ଗୋ ପିଲା? ଏ ତୁମର ମା ବାପା ଗଲେ ମୋର ଶାଶୁ ଶଶୁର ମାଉସୀ, ଅର୍ଦ୍ଧାଙ୍ଗିନୀ ହେବୁ ମୋର। ଗଞ୍ଜା ବୈଶାର ପଟ, ରଟ, ପଟ ହେ ମୋର ବେଲେ ଗାଁର ଛୁଆର ପୁଅ। ଆଗୋ ସଖା, ଯେନ୍ ନାରୀ ନିଜର ପୁରୁଷକେ ପଟର ଠେଇ ମୋର ବଏଲା, ସେ ଭଲ୍ ଗତି ନି ହୁଏ, ଜାନିଛ? ହେଟା ସେ ହସ୍ତିନୀ ଶଙ୍ଖିନୀ ନାରୀ। ସେଥିର୍ ଲାଗି କହିଛେ, ନବଧା ଭକ୍ତି ପଢିଛ? କାଁ ବୋଲି ଲେଖା ହେଇଛେ ଗୋ ପିଲା? ଆଗୋ ନବଧା ଭକ୍ତି ମଧ୍ୟେ ଗୋ ମାଇ ଗୋପୀ ଭକ୍ତି ଶ୍ରେଷ୍ଠ। ନବଧା ଭକ୍ତି ମଧ୍ୟେ ଗୋପୀ ଭକ୍ତି ଶ୍ରେଷ୍ଠ। ସତେ କାଁ? ସେ ଗୋପୀ ଭକ୍ତି କରିଥିଲେ ଜୀବ ଗୋ ବୈକୁଣ୍ଠ। ସଖା, ଗୋପୀମାନେ ଯେପରି ଭାବରେ କୃଷ୍ଣକେ ସ୍ନେହ ଭାବ ଦେଇଥିଲେ, ଯେତେବେଲେ ଛାଡ଼ିକିରି ପଲେଇ ଗଲେ ମଥୁରା, ଗୋପୀମାନଙ୍କର ମନ ବିଚଳିତ ହେଇଗଲା। ଭକ୍ତିରେ ପ୍ରୀତି ଥିଲା ବୋଲିକି ତାଙ୍କର ଆତ୍ମାକେ ଧରିକରି କୃଷ୍ଣ ଭଗବାନ ଯାଇଥିଲେ। ସେନ୍ତା ନିଜର ନାରୀ ନିଜର ପୁରୁଷ, ନିଜର ପୁରୁଷର ନିଜର ସ୍ତ୍ରୀ ଅର୍ଦ୍ଧ ଆତ୍ମା। ସଖା, ତେଣୁକରି ନିଜର ପତିକେ ସେବା ଯଦି ନେଇ କରବ, ଆଗୋ, ତାପରେ ଗୁଡ଼ା କର ଖାଇ। ଆଗୋ, ମୋର୍ ନେ ବଡି ଦେଖାଉଛେ, ମୋର୍ ବଡି ଦେଖିଛେ? ନିଜର ପତି ନିଜର ନାରୀର ଅଧା ଆତ୍ମା, ଜାନିଛ କିନ୍ତୁ? କେନ୍ତା? ନେଇ ଜାନି ତୁମେ? ନା ଗୋ, ହେ ମୋର୍ ମନୁଷ୍ୟ ଅଧା ମୋର୍ ଆତ୍ମା। ହଁ। ତୁଇ ମୋର୍ ଅଧା ଆତ୍ମା ରେ ବେଡ଼ି। ଆଗୋ, ପ୍ରକୃତରେ ଯଦି ସ୍ୱାମୀ ସ୍ତ୍ରୀ ହେଇଥିବୁ, କେନ୍ତା ହେବା? ନିଜର ମୁନୁଷକେ 50 ପଇସାର ଜର ଆନଲେ ମାଇକିନାକେ ଟଙ୍କାଟାକର ଜର ହେବାର କଥା। କାଁ ବୋଇଲେ, କାଁ ବୋଇଲେ? ଆର୍ ପ୍ରକୃତରେ ଯଦି ସ୍ୱାମୀ ସ୍ତ୍ରୀ ହେଇଥିବୁ, ନିଜର ନାରୀକେ ଟଙ୍କାଟାକର ଜର ହଉଥିଲେ, ପୁରୁଷ ଚାହିଁ ବି ଯାଇଥିବା, 2 ଟଙ୍କାର ଜର ବାହାରେ ହଉଥିବା। ଆଗୋ ପିଲା, ତୁମର ପୁରୁଷ ଜାତିକେ ବିଶ୍ୱାସ ନାଇଁ ଗୋ ବାବୁ। ତାପରେ ଯାଇ ପତି ପତ୍ନୀ ମିଲନ। ହଁ। ସେଥିର୍ ଲାଗି ନବଧା ଭକ୍ତି କାଁ ବୋଲିକରି କହିଛେ? କାଁ ବୋଲି କହିଛେ? ଆଗୋ ନବଧା ଭକ୍ତି ମଧ୍ୟେ ପତି ଭକ୍ତି ଶ୍ରେଷ୍ଠ। ଆର୍ ପତି ଭକ୍ତି କରିଥିଲେ ଯିବ ଗୋ ବୈକୁଣ୍ଠ। ଆଜିକାଲି କାଁ ବୋଲୁଛୁଁ? ଚାହେଲେ ଚକେଲ କହ୍ଲେ ମରା, ଏନ୍ତା ମାଇକିନା 17 କଣା। ଆର୍ ଏନ୍ତା ମୁନୁଷ ଗୁଡ଼ା ମନେ। ନିଜର ପତ୍ନୀ ନିଜର ଅର୍ଦ୍ଧାଙ୍ଗିନୀ, ତେଣୁକରି ପତି ଆର୍ ପତ୍ନୀର ଭାବଟା କେଭେ ନାଇଁ କଟବାର କଥା। ସେଥିର୍ ଲାଗି କହିଛେ ନବଧା ଭକ୍ତି, ଆଗୋ ପତି ବିନା ନାହିଁ ଗତି ଗୋ, ପତି ବିନା ନାହିଁ ମୁକ୍ତି। ଆର୍ ପତି ସେବା କରିଥିବ ଗୋ ମାଇ ବୈକୁଣ୍ଠ ପ୍ରାପତି। ଆଗୋ ପତି ଈଶ୍ୱର ମାଇ ଗୋ, ପତି ସ୍ୱର୍ଗପୁର। ଆଗୋ ସ୍ୱାମୀ ସେବା କରିଥିଲେ ଗୋ ଯିବ ବୈକୁଣ୍ଠପୁର। ଆଗୋ ପିଲା। ତୁମର ଆର୍ ଆତ୍ମା ଆର୍ ମୋର୍ ଆତ୍ମା ଗୁଟେ ବୋଲିକରି, ହଁ, ମୋର୍ ମା ବାପାର ମାଇନ୍‌କେ ବି ଛାଡ଼ି ଦଉଛେଁ। ବାବୁ ଗୋ। ଆର୍ ମୋର୍ ମାଇକେ କାଁ, ହଁ। ଇ ତୁମର ଆତ୍ମା ମୋର୍ ବହୁ ଆତ୍ମା ମିଶିଛେ ବୋଲି ତୁମେ କହିଦେଲ। ହେଲେ ମୋର୍ ଆତ୍ମା ତ କେତେବେଲେ ନାଇଁ ମିଶୁଆ ଗୋ ପିଲା। ଏ ମା, ଆମେ ଗୁଟେ କାମ କରମା। ଆଁ? ଆମରଟା ଇ ନଲକୁଆର ପାନିରେ ନାଇଁ ମିଶେ ନ। ଏ ବେଟା, ମନ୍ ଜାନୁଥିବା। ହଁ। ଗଣେଶର ଗାଧି ଗଲେ ଗାଧି। ଗଣେଶର ଯେନେ ଶୁଇଲେ ସେନେ ଶୁଇବା। ଗଣେଶର ଖାଇଲେ ଯେ ମନ୍ ଜାନୁଥିବା। ଆଗୋ, ଏନ୍ତା ଘଇତାରେ କନିଆ କେତେ ଦୁଃଖ ପାଉଛେ ଜାନିଛ? ଆଇଲେ ମଦ ପେଟା ପିଇକିନା ଆଉଛେ ଗୋ, ସେ ଭାତ ଖୁଇନ ବାନ୍ତି କରିଦଉଛେ। ଆଗୋ। କଥାରେ ଅଛେ, ମଦକୁ ନ ବୋଲିବ ଛି ଛି, ତାକୁ ନ ମିଲିବ କିଛି। ହଁ। ବୁଝିଲୁ କି ନି? ହଁ ଗୋ। ହଁ। ସଖା, ହଁ। ସେଥିର୍ ଲାଗି ମୋର୍ ମାଇ, ମୁଇଁ ତୋତେ କେତେ ଭଲ୍ ପାଏସି ଗୋ ମାଇ, ମୋର୍ ଆତ୍ମା ଜାନୁଛେ ଗୋ। ତୁଇ ସିନା ବିଲକୁଲ ନି ଖୁଲେ। ଯଦି ଭଲ୍ ପାଏସ ବୋଇଲେ, ହଁ। ମୁଇଁ ଗୁଟେ କଥାଟେ ପଚରାମି, କହ ତ। ମତେ କଥାଟେ ଫେର୍ ପଚରାବ? ହଏ। ଆର୍ ନେଇ ପଚରନ ଗୋ, ମତେ ଗୁଲଗୁଲା ତମକେ ନେଇ ଲାଗବାର୍ କାଁ? କେନ୍ତା କାଁ? ସଖା, ଆଗୋ ମୋର୍ ମା କହିଛେ ଆଗୋ ରାଧା ମାଇ, ମାଇ ହେବ ତୁମେ ମୋର, ମୋର ମାଇ ଗୋ। ମତେ ଭଞ୍ଜା ନି ବଲବାର୍ ତକ୍ ବିଲକୁଲ ନି କୁହେ। ବାବୁ ଗୋ। ମୋର ମାଇ ଗୋ। ମୋର ଭଞ୍ଜା ଗୋ। ହେଲେ କାଁ କରବ ଗୋ ମାଇ? କାଁ ହେଲା? ଇ ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଗଣେଶ, ଛୋଟ ବେଲର କଥାଟେ ମୋର ମାଇକେ ହେତେଇ ଦେମି। ଆଗୋ ବାବୁ। ନେଇ ଖୁଲେ। ଶୁଣ ତ, ଶୁଣ, ଶୁଣ, ଶୁଣ। ହଁ। କାଣା ତୁମର ଢୁଲିଆ ସବୁବେଲେ ଗୁଟେ ଏନ୍ତା ହଉଛେ, ନିକଲାବ କି ନି ନିକଲ? କାହାକେ? ଆଗୋ, ଯେ ଶୁଣ ତ। ଶୁଣ ତ। ନା ରେ ବେଡ଼ା, ମୁଇଁ ରଥେ ସାରଥି ହେଲେ ସିନା ତୁଇ ରଥୀ ହେବୁ। କାଣା ସେ? ଶୁଣ ତ ବିଲା। ହଁ। ଯେତେବେଲେ ଇଆଡୁ ସାର୍ ପଡ଼ି ଉଠେ କି ନି? ହଁ। ସମ୍ଭାଲି ନି ପାରବାର ସେ ଆଡ଼େ। ଦିନେ କେନ୍ତା ହେଇଛି ଜାନଛୁ? କେନ୍ତା ହେଇଛି? ଆଗୋ ତୁମେ ବି ଗଲ ଯମୁନା ଗୋ, ଦିନେ ମୁଇଁ ବି ଗଲି ଯମୁନା। ମୋର ମାଇ ଛୋଟ ବେଲେ ଯମୁନାକେ ଯାଇଥିଲେ, ଆମେ ବି ଦୁଇ ଜଣ ଯାଇଥିଲା। ତୁଇ ବି ଆଇଥିଲି ରେ, ତୋର ସୋର୍ ନାଇଁ ନ, ତୁଇ ଜହ ଛୋଟ ଥିଲୁ। ଯେ କେନ୍ତା ହେଇଥିଲା ଜାନଛୁ? ମୋର ମାଇ ଆର୍ ମୁଇଁ ଢବା ଘର ବନାଲୁ, ଆର୍ ସେ ଢବା ଘରେ ଶୁଇଥିନୁ ପତରା ତ। ହେ ତ ଆମେ କେନ୍ତା ଯାଇକିରି ନା। ତୁମେ କେନ୍ତା କଲ କି? ତମେ ଯେତେବେଲେ ଶୁଇଥ ଯେ ଆମେ ଦୁହି ଲୋକ ବାହାରେ ପହରା ଦଉଥାଉ। ହଏ, ହଏ। ଆଗୋ ତୁମେ ବି ଗଲ ଯମୁନା ଗୋ, ଦିନେ ମୁଇଁ ବି ଗଲି ଯମୁନା। ଆଗୋ ତୋର ମୋର ଭାବ ଦେଖି ଗୋ ସଜନୀ, ବିବାହ କରିଦେଲେ ବ୍ରହ୍ମା। ମୋର ମାଇକେ ଆର୍ ମତେ ବାଲ୍ୟ ବିବାହ କରିଥିଲେ। ଆଗୋ ସେ କଥା ଟିକେ ମନେ ପକା ତୋର। ଆଗୋ ସେ କଥା ଟିକେ ମନେ ପକା ତୋର। ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବୁ ଅର୍ଦ୍ଧାଙ୍ଗିନୀ ମୋର। ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ମାଇ, ହେବୁ ଅର୍ଦ୍ଧାଙ୍ଗିନୀ ମୋର। ସଖା, ହରିବଂଶ କାଁ ବୋଲିକରି ପ୍ରମାଣ ଦେଇଛେ। ମୋର ମାଇକେ ଆର୍ ମତେ ଯେତେବେଲେ ବ୍ରହ୍ମା ବିବାହ କରିଦେଲେ, ମୁଇଁ କେଡ଼େଟେ ଉସତ ହେନି ଜାନିଛୁ? ହେଲେ ମୋର ଉସତ ଭାଙ୍ଗି ଯାଇଥିଲା। ଆଜି ସେଥିର୍ ଲାଗି ଆସବାକେ ପଡ଼ିଛେ। କାଁ ହେଲା ଯେ ଭାଙ୍ଗଲା ଜାନିଛୁ କାଁ? ଆଗୋ ମଧୁଶଯ୍ୟା ହେବ ପରା ଗୋ, ନାସ୍ତି କଲୁ ମୋର ନାଗରି ହୀରା। ଆଗୋ ପିଲା। ମଧୁଶଯ୍ୟା କରୁ ଯେତେବେଲେ ବଇନି ବିଲକୁଲ ନି ବୋଇଲି। ହଁ, ହଁ। ବିହା ହେଲା ସୁରେ କଥା ସୁରେ ହେଇଦେଲେ ସିନା। ମୁଠେ ମୁଠେ ନି ବୋଇଲି। ଛୋଟ ଥିଲେ କି ନି? ସଖା, ସେଥିର୍ ଲାଗି ତ ଇଛିନ୍ ଆସିଛେଁ। ସେ ଜିନିଷ କି ମତେ ଦରକାର। ଆଗୋ ମଧୁଶଯ୍ୟା ହେବା ପରା ଗୋ, ନାସ୍ତି କଲୁ ମୋର ନାଗରି ହୀରା। ଆଗୋ ଚାଣ୍ଡାଲ ବୋଲୁଛେ ଟିକେ ହେତୁ କର। ଆର୍ ଚାଣ୍ଡାଲ ବୋଲୁଛେ ଟିକେ ହେତୁ କର। ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ମାଇ, ହେବ ଅର୍ଦ୍ଧାଙ୍ଗିନୀ ମୋର। ସେ ଛୋଟ ବେଲେଟା ଦିଅ ବୋ। କାଣା? ଖୁଲି ଦିଅ ଗୋ ମାଇ, ମତେ ତୁମର ଗୁଲଗୁଲା ନାଇଁ ଲାଗବାର। କାଁ ବୋଇଲ, କାଁ ବୋଇଲେ, କାଁ ବୋଲୁଥିଲେ ଇହାଦେ? କାଁ ବୋଲୁଥିଲ? କାଁ ବୋଲୁଥିଲି? କାଁ ବୋଇଲି? ଏଡ଼କି ଦୁଃଖେ ଆଇଛୁ, ତମର କବାଟ ଟିକେ ଖୋଲ ଆର୍ ଚାହା ପାନି ଟିକେ ଦିଅ। ଆଜ୍ଞା ମାନଙ୍କଟା ଚାର ପାଞ୍ଚ ଥର ପିଇନୁ, ତମେ ଥରେ ହେଲେ ଦେଲ ନା। ହଁ, ହଁ। ଏ ରାଧିକା ବୋଇଲେ ଶ୍ରୀକୃଷ୍ଣ ଶୁଣ, ରହିଛି ତୁମର ଅନେକ ବଦଗୁଣ। ଆରେ ଅଷ୍ଟପାଟ ବଂଶୀକୁ ଚୋରି କରିଲ, ଆର୍ ତେଣୁ କରି ନାରୀ ଚୋର ନାଁ ପାଇଲ ଯେ ଚୋର ବୋଲି କରି ଜାଣ। ଆର୍ ଚୋର ବୋଲି କହିଲେ ଚିଡ଼ୁଅଛ କେତେ, ସଭାରେ ଜାଣନ୍ତି ଜାଣ ଗୋ ମୋହନ। ନାରୀ ଚୋର। ସଖା। କାହାର କଥା ପକଉଛ? ମୁଇଁ ଅଷ୍ଟପାଟ ବଂଶୀକେ ଚୋରି କରି କରି ଆଣିଥିଲି, ତାଙ୍କେ ଜାନିଛନ୍। ଚୋରି କରିକି ନା ଆଣି? ଆଗୋ, ଇଥିର୍ ଲାଗି କହେସନ୍, କାଁ ବୋଲସନ୍? ଆର୍ ତମର ନନୀ ମୋରଟା କେତେଟା ଚୁରାଲା ନ? ମିର୍ଚା ଟୁପଲି ଅନେ ବୋଲସନ୍। ହଁ, ଆର୍ ତମେ ମନ କଲେ କାଁ କରବ? ଆମେ ମନ କଲେ ଛନେ। ଶିଶୁପାଳ ବରାତି ଆସିଥିଲା। ହଁ। ରୁଙ୍କୁଣୀକେ ବିହା ହେବାର୍ ଲାଗି। ରୁକ୍ମଣୀକେ ବିହା ହେବାର୍ ଲାଗି। ରୁଙ୍କୁଣୀ କେନ୍ତା କଲା ଜାନିଛୁ? ଆଗୋ ହା କୃଷ୍ଣ, ହା କୃଷ୍ଣ ବୋଲି ରୁଙ୍କୁଣୀର ଜୀବନ ଯାଇଥାନ୍ତା। ଆଗୋ! ମତେ ଯେତେ ଲୋକ୍ ଦେଖି ଆଇଲେ ବି, ତୁଇ ତ ଜାନିଛୁ। ହଁ। ହେ ପିଲାକେ ନେଇ ଗୋ ମା, ଆମର୍ ମନକେ ନେଇ, ବିଲକୁଲ ନେଇ, ଖେଦ, ଖେଦ, ଖେଦ। ହେ ରୁକ୍ମିଣୀ କେନ୍ତା କରିଥିଲା ଜାନିଛ? ଆଗୋ, ହେ ଯେନ୍ ଅଷ୍ଟପାଟ ବଂଶୀକେ ଚୁରେଇ ଆନଲା ନି ବୋଲୁଛ? ଆଗୋ ପିଲା। ପହଲା ମାହାଲିକେ ଯେନ୍ ଚୁରାଲା ଯେ ହେଟା ଚୁରେଇ ଆନଲା ବୋଲବ କାଁ? ଜବରଦସ୍ତ ଯେତେବେଲେ ଶିଶୁପାଳକେ ବିହା କରିଦଉଥିଲେ, ହଁ। ତ ରୁଙ୍କୁଣୀର ମନ ନାଇଁ ଥାଇ, ତ ଥିଲା ମୋର୍ ଠାନେ। ଆଗୋ ପିଲା, ହଁ। ଯଦି ତୁମେ ମର୍ଦ୍ଦ ପିଲା ବରାତି ଧରିକିନା ଯାଇଥିତ ବିହା। ଆଗୋ। ପାରିଥିତ, ତମେ ବରାତି ଯାଇ ପାରିଥିତ। ଚୋରି କରିକିରି କାଁ ହେଲା ଯେ ଆନସ? ବରାତି ଯେ କେନ୍ତାଟା ଗୋ? ପ୍ରକୃତରେ ଯଦି ମରଦ ଅଛେ ବୋଲେ ନି କାଁ, ହେନ୍ତା ସଖା, କେନ୍ତା ହେଲା ଜାନିଛୁ? ଆଗୋ, ଆଗୋ ରୁକ୍ମିଣୀକର୍ ବେଦନା ଗୋ ମୁଇଁ ସହି ନାଇଁ ପାରିଲି। ଆର୍ ଅଷ୍ଟପାଟ ବଂଶୀର୍ ସାଙ୍ଗେ ଗୋ ରାଣୀ ଯେ ମୁଇଁ କଲି। ସଖା, ରୁଙ୍କୁଣୀ ମତେ ଯେତେବେଲେ ସମରନା କରିଥିଲା, ମୁଇଁ ରୁଙ୍କୁଣୀକେ ଧରିକିରି ପଲେଇ ଆଇଲି। ମୁଇଁ ତ ଜବରଦସ୍ତ ନାଇଁ ଆନି। ଆନିଛେ ଜବରଦସ୍ତ। ଏ ପିଲା, ଆର୍ କେନ୍ତା ସେ ରଥର ପଛାଡ଼େ ଧରିକିନା ଆଉଥିଲ? ସତ୍ୟଭାମାର ଅଷ୍ଟପାଟ ବଂଶୀକେ ଚୁରେଇ ଚୁରେଇ ବୁଲଛନ୍। ତାରପରେ ସତ୍ୟଭାମାକେ ଆନିଥିଲି। ଆର୍ ଜାମ୍ବବତୀକେ ଯେ? ହାଁ? ଜାମ୍ବବତୀକେ? ଜାମ୍ବବ ମନ୍ତ୍ରୀକେ ଜିଣି କରି ଯେତେବେଲେ ସାମନ୍ତକ ମଣି ଧରିକେ ଆଇଲି, ହଁ। ଜାମ୍ବବ ମନ୍ତ୍ରୀ କହିଥିଲେ ଯେ ସାମନ୍ତକ ମଣି ବି ନେ ଆର୍ ମୋର୍ ଝିଅ ଜାମ୍ବବତୀକେ ବି ନେ। ଶକ୍ରାଜିତକେ ଯେତେବେଲେ ଆସିକରି ସେ ଦେଇଦେଲି ସାମନ୍ତକ ମଣି, ଶକ୍ରାଜିତ ଖୁସିରେ ମତେ ସତ୍ୟଭାମାକେ ପ୍ରଦାନ କରିଥିଲେ। ମୁଇଁ କାହାକେ ଚୋରି କରିକି ଆନିଛେଁ ଗୋ? ମତେ ଚୋର ବଲସ ଯେ। ଚୋର ତ ଚୋର ଆଏ ତୁମେ। ଏ ବାବୁ, ହେ ଦହିକେ ଚୋର ନାଇଁ କରିଥିଲେ, ହେ ଗୋପୀମାନେ ହେଥି ଲାଗି ତତେ ବାନ୍ଧିଥିଲେ ଗାଁ। ସଖା, ଜାନାମ ମୁକୁନ୍ଦି ପସରା। ସେ କେନ୍ତା କର ପରଦରା। ନା ଗୋ। କାଁ ହେଲା? ମୁଇଁ ଦିନେ ଯେଇ ନେଇ ଗୋପକୁ। ହଁ, ହଁ, ହଁ। ମୋର ଏନ୍ତା ଅଲଗା କାହାକେ ଦେଖି। ବହୁତ ସାଧୁ। ଆର୍ ଫଟେଇ ଖାଇଥିଲ ଦହିକୁ ବୋଲଛି। ସଖା। ଇତାର ବଇଁଶୀ ଆର୍ ମୋର୍ ଢୋଲ ଖଡ଼ା କରି ନେଇଥିଲ ଯେ। କାଁ କଲୁ ଯେ? କାଁ କଲ ଯେ ଅସର କର? ନା ଗୋ, ହେ ତୁମେ ଯମୁନା ଜଲେ ଭସେଇ ଦେବ ଯେ ଆମେ କାଁ କରମୁ? କାଁ? ଆରେ ଇଟା କାଠଟା ଯେ ପୁଡ଼ବା, ନେଇଛି ଆର୍ ଚୁଲ୍ହିରେ ଜାକି ଦେଇଛି। ଲୁହାଟା ନାଇଁ ସରବା। ବାବୁ ଗୋ। ହଁ, ଆଗୋ। ଏ ମତ୍ତ ହୁଁ ରାଧିକା ହୋଇଲେ ମୌନ। ଇ ମଦନ ଆରତେ ନନ୍ଦ ନନ୍ଦନ। ଇ ରାଧାର କବାଟେ ମାରିଲେ ହାତ। ଆର୍ ଫିଟିଲା କଞ୍ଜାର କଲି ସଙ୍ଗୀତ ଯେ ଶ୍ୟାମ ଭିତରକୁ ଗଲେ।